ອົາ ທັກທາຍສະບາຍດີທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງບ່າວຈາງວິຖີຊົນນະບົດ. ມື້ນີ້ບ່າວຈາງຈະພາທຸກຄົນມາເບິ່ງບັນຍາກາດຍາມເຊົ້າ ໃນໝູ່ບ້ານຕັງກວນ ເມືອງສະໝວຍ ແຂວງສາລະວັນທຸກຄົນ. ຕອນນີ້ບັນຍາກາດຟ້າມືດຄຶ້ມເນາະ ຝົນກຳລັງຈະຕົກ. ບ່າວຈາງສັງເກດເຫັນຢູ່ແຖວນີ້ເຂົາເຈົ້າຈະປູກຕົ້ນກົກໄຮນີ້ຫຼາຍທຸກຄົນ. ເຮົາບໍ່ຮູ້ວ່າກົກໄຮອີ່ຫຍັງນີ້ ແຕ່ວ່າເຂົາເຈົ້າປູກນີ້ເພື່ອໃຫ້ມັນຮົ່ມດີເນາະ ເວລາເຂົານັ່ງຫຼິ້ນ ຫຼືວ່າຕົ້ນໄມ້ນີ້ ກົກໄຮນີ້ມັນສູງ ສາມາດເຮັດຕຽງຢູ່ຂ້າງລຸ່ມນີ້ເນາະ ມັນເຢັນ ມັນຮົ່ມດີ ເຈົ້າຢູ່ອາໄສ. ນີ້ເປັນເຮືອນຂອງຊົນເຜົ່າກະໂດທຸກຄົນ. ແມ່ເຖົ້າ ສະບາຍດີ. ວິນຊວນ ວິນຊວນ ຕະມອນໂປະຈະ. ນີ້ຄົນເຖົ້າຄົນແກ່ຂອງຊົນເຜົ່າກະໂດທຸກຄົນ. ເຊຕົວຈະແມ່ຈະ? ໂອ້ໂຫ ເຮົາຖາມວ່າເພິ່ນອາຍຸເທົ່າໃດ ເພິ່ນວ່າບໍ່ຮູ້ນະ. ຢູ່ເຂດລຽບຕາມຊາຍແດນນີ້ ເຂົາເຈົ້າຈະໃຊ້ລົດຫວຽດເດ້ ປ້າຍຫວຽດອີກ ເພາະວ່າລົດນີ້ເຂົາຊື້ມາຈາກປະເທດຫວຽດ. ບັນຍາກາດນີ້ໂຄດດີເລີຍທຸກຄົນ ສຸດຍອດເລີຍເນາະ ຟ້າມືດຄຶ້ມ ຝົນຕົກຍ້ອຍໆຢູ່. ໃນໝູ່ບ້ານຕັງກວນນີ້ ເຂົາເຈົ້າກໍຢູ່ລຽບຕາມເສັ້ນທາງເລີຍເດ້ ເຂົາຈະຢູ່ສອງຟາກທຸກຄົນ. ຟາກເທິງກໍມີເຮືອນຊານບ້ານຊ່ອງເນາະ ແຕ່ກີ້ແຕ່ກ່ອນກໍຢູ່ເທິງຫັ້ນເຂົາຢູ່ຫຼາຍ ບັດນີ້ເຂົາທະຍອຍລົງມາເທື່ອລະຄອບຄົວສອງຄອບຄົວ ເຂົາກໍຈະຢູ່ລຽບຕາມເສັ້ນທາງເລີຍທຸກຄົນ. ເຂົາຈະປຸກເຮືອນຊານບ້ານຊ່ອງຂອງຊາວບ້ານເຂົາເຈົ້ານະ ເພາະວ່າບ່ອນທີ່ໝູ່ບ້ານເຂົາເຈົ້າຢູ່ນີ້ ມັນບໍ່ພຽງທຸກຄົນ ມັນຢູ່ຕາມພູຕາມຜາ ຄືທຸກຄົນເຫັນນີ້ແຫຼະ. ນີ້ ຢູ່ເທິງຫັ້ນກໍມີແຕ່ພູທຸກຄົນເອີຍ ບັນຍາກາດດີໆ ຕອນເຊົ້າກໍມີໝອກລົງມາເດ້ພຸ້ນ ແຕ່ວ່າດຽວນີ້ໝອກມັນຫາຍໄປແລ້ວ. ເອົາ ທຸກຄົນ ຈະພາທຸກຄົນມາເບິ່ງເຮືອນຂອງຊາວບ້ານເຂົາເຈົ້າຢູ່ທາງເທິງເນາະ. ນີ້ຄືເສັ້ນທາງ ແຕ່ວ່າອັນນີ້ລົດນີ້ໄປບໍ່ໄດ້ເດ້ທຸກຄົນ. ນີ້ ເວລາຊາວບ້ານເຂົາເຈົ້າຂຶ້ນເທິງເນາະ ເຂົາໄປຢູ່ເຮືອນຂອງເຂົາ ເຂົາຈະຈອດລົດຢູ່ນີ້ ຢູ່ແຄມທາງນີ້ ແລ້ວຈະຍ່າງຂຶ້ນໄປ. ເຮົາກໍຕ້ອງຄ່ອຍໆຍ່າງທຸກຄົນ ເພາະວ່າດຽວນີ້ຝົນຕົກ ເສັ້ນທາງມັນມື່ນ. ໂອ້ໂຫ ທຳມະຊາດນີ້ສວຍສົດງົດງາມທຸກຄົນ. ຕົ້ນໄມ້ໃບຂຽວນະ. ນີ້ຄືໝູ່ບ້ານເລັກໆ ທຸກຄົນ ຢູ່ທີ່ພູເຂົາເລີຍ. ອາດຈະບໍ່ໄດ້ຫຼາຍຫຼັງຄາເຮືອນ. ຊາວບ້ານເຂົາເຈົ້າຢູ່ອາໄສຢູ່ທີ່ພູເຂົາເລີຍເດ້. ອັນນີ້ຄືບ້ານເຮືອນຂອງຊາວບ້ານເຂົານະ ເປັນຊົນເຜົ່າກາໂດທຸກຄົນ ຢູ່ທີ່ເມືອງສະໝວຍ. ໂອ້ ຊີວິດການເປັນຢູ່ຂອງພວກເຂົາກໍລຽບງ່າຍທຸກຄົນ. ນີ້ ເຮືອນຊານບ້ານຊ່ອງເຂົາເຈົ້າກໍຍັງເປັນແບບດັ້ງເດີມນະ ແຕ່ວ່າຫຼັງຄານີ້ເຂົາເຈົ້າຈະມຸງສັງກະສີເນາະ ເຂົາຊື້ມາຈາກປະເທດຫວຽດ. ດອກໄຟນີ້ເຂົາໄຕ້ເລີຍ ເຂົາບໍ່ໄດ້ມອດ. ແຕ່ວ່າຝາເຮືອນທີ່ເຂົາແອ້ມນີ້ຍັງແບບດັ້ງເດີມເນາະ ເຂົາເອົາໄມ້ເຫື່ອ ຫຼືວ່າໄມ້ສອດນະ ມາສານເຮັດຝາແອ້ມເຮືອນ. ອັນນີ້ກໍອີກຫຼັງໜຶ່ງທຸກຄົນ ແຕ່ມີແຕ່ງົວເດ້ ແຕ່ງົວນອນຢູ່ກະລາງເຮືອນນີ້ ແຕ່ບໍ່ແນ່ໃຈວ່າເຮືອນຫຼັງນີ້ມີຄົນຢູ່ບໍ່ ຫຼືວ່າເຂົາປະແລ້ວກໍບໍ່ຮູ້. ນີ້ ແຕ່ວ່າເປັນໝູ່ບ້ານທີ່ງຽບສະຫງົບດີທຸກຄົນເອີຍ. ເບິ່ງນີ້ ບັນຍາກາດຝົນຕົກລົງມາຄ່ອຍໆ ທາງເທິງຫັ້ນກໍມີເມກໝອກໄດ້ປົກຄຸມຢູ່. ອັນນີ້ຄືພູຜາປ່າໄມ້ເລີຍ. ໂອ້ໂຫ ບ້ານຂອງເຂົານີ້ມີຄວາມສຸກຫຼາຍທຸກຄົນ. ເປັນບ້ານທີ່ງຽບດີເດ້. ມີກົກໄມ້ ອັນນີ້ຄືກົກມະຂາມ ກົກມະຂາມນະ. ນີ້ເຮືອນຂອງຊາວບ້ານເຂົາ ແຕ່ຊາວບ້ານເຂົາເຈົ້າໜ້າຈະໄປເຮັດໄຮ່ນະ ໄປກ່ຽວເຂົ້າ ຊ່ວງນີ້ເປັນລະດູທີ່ເກັບກ່ຽວ. ລຸ່ມຫັ້ນຄືຄອກໄກ່ນະ ຊາວບ້ານເຂົາເຈົ້າລ້ຽງໄກ່ເລັກໆນ້ອຍໆ. ນີ້ຕົ້ນມະຂາມ ຕົ້ນບັກໃຫຍ່ເລີຍ. ທຸກຄົນ ເຮົາກໍຍັງບໍ່ໄດ້ເຈີຄົນເດ້ຕອນນີ້ ງຽບດີທຸກຄົນເອີຍ. ໂອ້ໂຫ ເຮືອນຂອງເຂົານີ້ຕັ້ງຢູ່ທີ່ພູເລີຍທຸກຄົນ. ໂອ້ໂຫ ແຕ່ວ່າບັນຍາກາດນີ້ດີໆ ທຸກຄົນເອີຍ ບັນຍາກາດນີ້ດີຄັກຫຼາຍ ອາກາດເຢັນ. ຢູ່ອາໄສແບບນີ້ ອາຊີບຫຼັກຂອງເຂົາກໍຄືເຮັດໄຮ່ທຸກຄົນ ແລ້ວກະປູກມັນເນາະ ປູກມັນສຳປະຫຼັງ. ໂອ້ ນີ້ເຮືອນຫຼັງນີ້ ເຂົາໜ້າຈະບໍ່ຢູ່ແລ້ວທຸກຄົນ ຕາມເບິ່ງນີ້ ເພາະວ່າເຮົາສັງເກດໄດ້ຈາກຝາແອ້ມເຮືອນຂອງເຂົານີ້ນະ ມັນເພພັງໝົດເລີຍ ໜ້າຈະບໍ່ມີຄົນຢູ່ອາໄສແລ້ວ. ໂອ້ໂຫ ກໍບໍ່ຮູ້ວ່າອະນາຄົດຂ້າງໜ້າໜ້າຈະເປັນບ້ານຮ້າງໄດ໋ບ້ານນີ້ ຄືວ່າບໍ່ເຫັນຄົນຢູ່ເລີຍທຸກຄົນ. ຖ້າເຂົ້າມາຢູ່ບ້ານນີ້ ຍັງບໍ່ໄດ້ພົບຄົນເລີຍ. ເຮືອນຫຼັງນີ້ກໍຄືກັນ ອັນນີ້ທຸກຄົນເບິ່ງ ນີ້ ເຮືອນນີ້ຄ່ອຍໆເພພັງແຫຼະ. ຊາວບ້ານເຂົາເຈົ້າມັດແບ້ນະ ມັດແບ້ ນອນຢູ່ກະລາງ. ອັນນີ້ເຮືອນນີ້ເຂົາເຈົ້າຈະອັດໝົດເລີຍ ເຈົ້າຈະອັດ ແຕ່ບໍ່ຮູ້ວ່າເຈົ້າຂອງເຂົາເຈົ້າໄປໃສ. ຢູ່ຫັ້ນກໍມີໂຮງຮຽນນະ ໂອ້ ມີໂຮງຮຽນເຊີຍ ໂຮງຮຽນປະຖົມ. ນີ້ເຂົາກະກຽມ ກະກຽມໄມ້ເນາະ ຈະເຮັດເຮືອນ. ອັນນີ້ເປັນເຮືອນເກົ່າຂອງເຂົາ. ນີ້ ອັນນີ້ກໍອີກຫຼັງໜຶ່ງທຸກຄົນ. ໂອ້ໂຫ ອັນນີ້ບັນຍາກາດລອບບ້ານຂອງເຂົາ ຢູ່ເທິງກັບຢູ່ລຸ່ມຫັ້ນກໍມີແຕ່ພູຜາທຸກຄົນ ຂຽວສົດງົດງາມ ຕົ້ນໄມ້ໃຫຍ່ໆ. ນີ້ ຕອນນີ້ບ່າວຈ້າງກໍຢູ່ທີ່ໃຈກາງໝູ່ບ້ານຂອງເຂົາທຸກຄົນ. ກະອາກາດດີໆເນາະ ຝົນຕົກຍ້ອຍລົງມາທຸກຄົນເອີຍ. ໂອ້ໂຫ ນີ້ ໝູ່ບ້ານເລັກໆຢູ່ທີ່ພູເຂົາທຸກຄົນ. ໂອ້ໂຫ ເປັນໝູ່ບ້ານທີ່ງຽບດີເດ້ນີ້. ແຕ່ວ່າຊາວບ້ານນີ້ບໍ່ຄ່ອຍໄດ້ເຫັນປານໃດ ໜ້າເຂົາຈະໄປໄຮ່ແລ້ວ. ໂອ້ ໂອ້ ເຮືອນຫຼັງນີ້ໜ້າຈະມີຄົນຢູ່ ເຫັນເກີບເຂົາເຈົ້າຢູ່. ສະບາຍດີ ສະບາຍດີ ສະບາຍດີ. ເປັນຊວນ ມົວຕະ ໂອ້ ເດືອກສະລະ ເດືອກປະນະ ຈຸກ ແຮກະດິດ ຢາກກໍຊ່ວຍຕື່ນ ຍົກະດິດ ແລະ ຊິສອດ ລັກຍອດຈ້ະ ກີແຍະ ຢາປອດໂຣຍ ຍົງສຳຊອດ ນັ່ງອັດ ນັ່ງ ມາບຽບໄດ້ ຍາລອດຣາຊອດເລີຍໄງ ບາດແຍະ. ໂອ້ ແຕ່ວ່າເກັບກ່ຽວແລ້ວແລ້ວ ມາດຸງ ບາດດຸງກີມາເລະບົນກີອັດນັ່ງອະ ມາຍັງ ເຂົາແຊກີແຍະ ກິນດຸງຢາງຕະ. ໂອ້ ມີຕະດຸງຢາງ ແຮດຸງຢາງ ດຸງຢູ່ຕຶກຕຸຕັງ ມຸງໂຈນກີ ຢູ່ຕຶກຕຸກີ ກໍແຮ ຊາວບ້ານເຂົາເຈົ້າເລົ່າວ່າ ສອງຫຼັງຄາເຮືອນນີ້ເຂົາເຈົ້າບໍ່ໄດ້ຢູ່ແລ້ວ. ຕາມຮີດຄອງຂອງປະເພນີຊົນເຜົ່າກະໂດນີ້ ສອງຫຼັງຄາເຮືອນນີ້ເຂົາເຈົ້າຈະເຮັດເປັນເຮືອນພິທີກຳນະ ເວລາເຂົາເຈົ້າເຮັດຮີດຄອງປະເພນີເນາະ ເຂົາເຈົ້າເຮັດເຮືອນພິທີກຳແລ້ວນີ້ ເປັນເຮືອນທີ່ເຂົາອະນຸລັກ ຫຼືວ່າເຮືອນທີ່ເຂົາເຮັດຮີດຊະ ເວົ້າງ່າຍໆເນາະ ເຮັດຮີດຄອງປະເພນີຂອງເຂົາເນາະ. ສອງຫຼັງຄາເຮືອນນີ້ເຂົາບໍ່ໄດ້ຢູ່ແລ້ວ ແຕ່ກ່ອນນີ້ເຂົາວ່າເຂົາຢູ່ນີ້ຫຼາຍຢູ່ເດ້ ແຕ່ວ່າເຂົາຍ້າຍໝົດແລ້ວຄົນ ເຂົາຍ້າຍໄປຢູ່ລຸ່ມພຸ້ນແຫຼະ ຢູ່ແຄມເສັ້ນທາງເນາະ ເຂົາໄປຢູ່ແຄມເສັ້ນທາງ ແຕ່ວ່າບໍລິເວນນີ້ເຂົາເຈົ້າບໍ່ໄດ້ຢູ່ ຢູ່ມີແຕ່ສອງສາມຫຼັງຄາເຮືອນນີ້ແຫຼະທຸກຄົນ ຄືທຸກຄົນເຫັນນີ້ແຫຼະ ຍັງແຄ່ນີ້ແຫຼະ ບໍ່ຫຼາຍທຸກຄົນ. ໂອ້ ແລະນີ້ກະໂຮງຮຽນເນາະ ໂຮງຮຽນປະຖົມຂອງຊາວບ້ານເຂົານະ ໂຮງຮຽນປະຖົມບ້ານຕັງກວນ. ແຕ່ວ່າເຮືອນເຂົາເຈົ້ານີ້ຍັງເປັນເຮືອນແບບດັ້ງເດີມທຸກຄົນ ມີແຕ່ຫຼັງຄາເນາະ ເຂົາມຸງສັງກະສີ ຫຼືວ່າກະເບື້ອງ ກາຍນັ້ນກະຄືເກົ່າໝົດ ແບບດັ້ງເດີມໝົດທຸກຄົນ. ນີ້ ເອົາທຸກຄົນ ບັນຍາກາດກໍປະມານນີ້ແຫຼະ ໄດ້ພາທຸກຄົນມາຮັບຊົມຮັບເບິ່ງນຳກັນເນາະ ບັນຍາກາດຊ່ວງລະດູຝົນເນາະ ຝົນຕົກຍ່ອຍໆລົງມາ ຟ້າມືດຄຶ້ມຢູ່. ຊ່ວງນີ້ກໍການໄປການມາກໍຍາກລຳບາກນະ ໄປເຂດຊົນນະບົດນີ້ ເສັ້ນທາງນະຍາກເດ້ ມີແຕ່ຂີ້ຕົມ. ເອົາ ຈະພາທຸກຄົນມາເບິ່ງອີກບ່ອນໜຶ່ງທີ່ຊາວບ້ານເຂົາເຈົ້າຢູ່ນະ ເຂົາຍ້າຍຈາກພື້ນທີ່ນີ້ເນາະ ເຂົາຍ້າຍມາຈາກພື້ນທີ່ນີ້ ແລ້ວເຂົາຍ້າຍມາຢູ່ຕາມແຄມທາງບັດນີ້ເນາະ ເຂົາຍ້າຍມາຢູ່ຕາມແຄມທາງເລີຍທຸກຄົນນີ້. ເຂົາຈະຢູ່ລຸ່ມເນາະ ຢູ່ລຸ່ມ. ອັນນີ້ຄືອີກສ່ວນໜຶ່ງ ແລ້ວກະສ່ວນໜຶ່ງກະໄປຢູ່ເທິງພຸ້ນເນາະ ເຂົາຢູ່ກະຈັດກະຈາຍ ເພາະວ່າພື້ນທີ່ມັນບໍ່ກວ້າງທຸກຄົນ ພື້ນທີ່ນ້ອຍໆ ເຂົາຢູ່ກະຈັດກະຈາຍ ເຂົາຊອກຫາພື້ນທີ່ສາມາດທີ່ຕັ້ງເຮືອນໄດ້ ເຂົາກະຢູ່. ໝູ່ບ້ານຕັງກວນແຫ່ງນີ້ ເຂົາເຈົ້າກໍຈະຢູ່ກະຈັດກະຈາຍທຸກຄົນ ຢູ່ຄົນລະມຸມລະແຈ. ອັນນີ້ກໍອີກຫຼັງຄາໜຶ່ງ ຢູ່ເທິງກໍອີກຫຼັງຄາໜຶ່ງ ເພາະວ່າພື້ນທີ່ມັນບໍ່ຄ່ອຍສະດວກປານໃດເນາະ ພື້ນທີ່ບໍ່ໄດ້ພຽງ ເຂົາກໍເລີຍຫາບ່ອນທີ່ພຽງ ສາມາດຕັ້ງເຮືອນໄດ້ນະ. ນີ້ ກຸ່ມໜຶ່ງກໍສອງສາມຫຼັງຄາເຮືອນ ລະກຸ່ມໜຶ່ງກໍອີກສອງສາມຫຼັງຄາ ຫຼັງເຮືອນ ເຂົາຢູ່ເປັນຈຸດເປັນຈຸດທຸກຄົນເອີຍ. ເສັ້ນທາງນີ້ກໍມາແຕ່ເມືອງສະໝວຍເລີຍເນາະ ແລ້ວກໍໄປຊາຍແດນຫວຽດ ເພາະວ່າໝູ່ບ້ານເຂົາເຈົ້າຢູ່ນີ້ລຽບຕາມຊາຍແດນຫວຽດທຸກຄົນ. ບາງຄອບຄົວກໍມີເງິນ ກໍສາມາດເຮັດເຮືອນງາມໆ ໃຫຍ່ໆໄດ້. ແຕ່ວ່າບາງຄອບຄົວກໍບໍ່ຄ່ອຍມີເງິນປານໃດ ເຂົາກໍຍັງເຮັດແບບເຮືອນແບບດັ້ງເດີມທຸກຄົນ. ບ່າວຈາສັງເກດເຫັນຢູ່ແຖວນີ້ເຂົາເຈົ້າຈະປູກຕົ້ນກົກໄຫ້ນີ້ຫຼາຍທຸກຄົນ. ເຮົາບໍ່ຮູ້ວ່າກົກໄຫ້ອີ່ຫຍັງນີ້ ແຕ່ວ່າເຂົາເຈົ້າປູກນີ້ເພື່ອໃຫ້ມັນຮົ່ມດີເນາະ ເວລາເຂົານັ່ງຫຼິ້ນ. ວ້າວ ທຸກຄົນ ທຳມະຊາດສວຍງາມເນາະ ຝົນຕົກລົງມານີ້ ທຳມະຊາດສວຍງາມ ເມກໝອກປົກຄຸມຢູ່ທີ່ພູຜາ. ຄລິບນີ້ກະບໍ່ມີຫຍັງຫຼາຍທຸກຄົນເນາະ ຝາກທຸກຄົນກົດໄລ ກົດແຊ ກົດຕິດຕາມຊ່ອງບ່າວຈາງແດ່ເດີ ເພື່ອເປັນກຳລັງໃຈທີ່ບ່າວຈາງຈະເຮັດຄລິບຕໍ່ໆໄປນະ ເພື່ອທຸກຄົນຈະບໍ່ພາດຄລິບທີ່ບ່າວຈາງອັບເດດໃໝ່ໆ. ຄົນບ້ານນອກຢູ່ໃນທົ່ງນາ ເດີນຕາມຄວາຍຄວານແສງຕະວັນຈ້າ ຊີວິດລຽບງ່າຍໄມ່ມີລາຄາ ແຕ່ຫົວໃຈເຕັມໄປດ້ວຍແສງຂາວ ສ່ອງຈັນສົ່ງມາພາໃຫ້ຝັນ ຄິດເຖິງໃຄຄົນໄກໃນເມືອງນັ້ນ ສົ່ງໃຈໄປຄືນເຂົາທຸກຄືນວັນ ຫວັງວ່າສັກວັນຈະໄດ້ພົບກັນ ຄົນບ້ານນອກຝາກໃຈໄວ້ທີ່ເທີ ສົ່ງຮອດໄປສະເໝີມາ ໄມ່ເຄີຍລະເມີ ແມ້ເຊີນດາວຈາງໄປໄມ່ປອງຫາ ຄົນດີ.